ດີຄ່ະ ຍິນດີຕ້ອນຮັບສູ່ຊ່ອງພະນຸນະຄະ ຈະໄປໂຄກໜອງນານະຄະ ເອົາຂ້າວໜຽວໄປໃຫ້ປ້າແຕນນະຄະ ນະ ປ້າແຕນໄມ່ຄ່ອຍກິນເຂົ້າເຈົ້ານະ ສ່ວນມາກກໍຈະກິນເຂົ້າໜຽວ. ໂອ້ ມະຍົມດົກແທ້ ພຸ້ນນະ ໂອ້ຍ ຄັນແມ່ນໝາກຍົມສົ້ມເອົາໄປດອງ ດົກຄັກພຸ້ນ. ປາດ ເປັນພວງ ເປັນພວງ ບັດຢູ່ເຮືອນຄືບໍ່ເປັນ ຄືບໍ່ດົກ. ອັນນີ້ກໍເປັນດອກຫຼາຍແທ້. ໂອ້ ຮ້ອນບໍ່? ບໍ່ເປີດແອເລີຍ ຢູ່ຫ້ອງແອບໍ່ໄດ້. ສູ້ທຳມະຊາດບໍ່ໄດ້. ເປັນ ແລະເປັນຫອບຫືດ ຢູ່ແອບໍ່ໄດ້ຫຍັງວະ. ຫາຍໃຈບໍ່ອີ່ມ ກໍເລີຍບໍ່ກ້າເປີດ ເປີດພັດລົມມັນກໍພໍ ແມ່ນນັ້ນແຫຼະ ໄດ້ຢູ່ພັດລົມ ແອມັນພັດນີ້ແຫຼະ ປິດມິດອິມຊິມເນາະ ມິດຊິດ ເປີດກະຈົກເອົາ ມັນບໍ່ມີລົມເດ້. ຫາຍໃຈບໍ່ອີ່ມ ບໍ່ໄດ້ແລ້ວ ແມ່ນຫັ້ນແຫຼະ ໃຈຊິຂາດຕາຍ. ເປີດບໍ່ສູ້ເປີດພັດລົມຄືວ່າລະ. ໂອ້ ຮ້ອນ ຮ້ອນ ເສັດຂໍ້ລໍເດ້ບັກຕ້ວຍ. ລົມມັນກະໂທ ຫາຍໃຈງ່າຍຢູ່. ໂອ້ ຍາຍປົ່ນປາ ບັກຕ້ວຍວ່າເສັດຂໍ້ລໍ ບັກຕ້ວຍວ່າໄດ້ໃບແດງເສັດຂໍ້ລໍວານ. ຄືວ່າຖືກສາມຄົນ. ສາມຫັ້ນແຫຼະ. ໂອ້ຍ ຜັກອີຫຍັງ? ສົມຜັກແປ້ນ ບໍ່? ຍັງຢູ່ ຍັງຢູ່ຈັກຖົງ? ຮະ? ຍັງຈັກຖົງ? ທ່ານຢາກໃສ່ຖົງ ກູເອົາລົງໄວ້ ຊິເອົາໄປວັດ. ແຊບ ໃຫ້ຍ່າຊິໃຫ້ໝູ່ນັ້ນແຫຼະ ເພິ່ນຍຸກແລ້ວເດ້. ປັນເຂົາເຈົ້າກິນ ປ້າແຕນລາວກໍໜຶ້ງກິນຢູ່ ໜຶ້ງຢູ່ ຈັ່ງວ່າເອົາເຂົ້າໜຽວໄປໃຫ້ເພິ່ນ. ບໍ່? ຄືວ່າໄປມື້ນີ້ບໍ່? ອັນນັ້ນເດ້ ສອບໜຶ່ງເຂົ້າດໍກໍໄດ້ສ່ຳນັ້ນແຫຼະ ສີ່ມື້ນັ້ນ. ໂອ້ ເຂົາເຈົ້າອັນຫຼາຍໆ ອັນເບິດບໍ່? ບໍ່ເບິດລະ ເພິ່ນພາກັນສີເທື່ອດຽວ. ເຂົ້າຕັ້ງຈະບໍ່ແມ່ນ 20 ສອບ. ເຂົ້າເຈົ້າຂອງເອງບໍ່? ເຂົ້າອັນກ່ຽວຢູ່ຫັ້ນເດ້. ບໍ່ແລ້ວ ເຂົ້າກໍກ່ຽວຢູ່ໃນທີ່ເຂົາດຳຫັ້ນເດ້ ກ່ຽວແລ້ວເອົາໄປສີເບິດ. ກໍຈະຊິກິນທັນ ກິນບັດ ກິນແຕ່ເຂົ້າໜຽວ ກິນແຕ່ເຂົ້າໜຽວ. ມື້ເຊົ້າມັນບໍ່ໄດ້ໄປວັດ? ບໍ່ ໄປຈັ່ງໃດເມື່ອຍ ປວດຫົວ. ເມື່ອວານກໍເບິດມື້ ຈົນຫວຍມາຮອດເຮືອນແມ່ນ 2 ທຸ່ມພຸ້ນບໍ. ມາຮອດເພິ່ນກໍແລ່ນໄປປິດເຕົາແລ້ວ ເຕົາເບິດຄວັນ ຈັກເບິດແຕ່ຍາມໃດແລ້ວ ຟ້າວໄປປິດເຕົາຕົວະ. ເພິ່ນເດືອນໃດລະບັດນີ້ຈັ່ງໄດ້ໄປ? ເດືອນພຶດສະຈິ. ພັດໜຶ່ງ ຫຼື ພັດສອງ? ພັດສອງ. ຊຸມນັ້ນເດ້ ຊຸມ ພັດໜຶ່ງຊຸມນີ້. ໂອ້ ຈະວ່າຖາມເພິ່ນລຸກມາເມື່ອກີ້ ເປັນແນວໃດ? ເພິ່ນຫົວບັກຕ້ວຍ. ເປັນແນວໃດພົນທະຫານ ຂ້ອຍວ່າ. ບໍ່ເປັນແນວໃດແລ້ວ ເພິ່ນວ່າ. ອີນຸດກັບອັນເມຍບັກເຟມໄຫ້ແລ້ວ. ບໍ່ ຊິໄປໃບແດງຫຍັງ ຈັ່ງໄປຢູ່ໝ່ອງດຽວກັນ ຂ້ອຍວ່າ. ເນາະ ລຽງຄິວເລີຍ. ເຂົາຕັ້ງຢາກເອົາແລ້ວມັນລຽງ ເຂົາເອົາຫັ້ນແຫຼະ ເພາະວ່າທະຫານປີໃດເຂົາ ມັນກໍຢູ່ໃນກະປຸກພຸ້ນເດ້ ໃບແດງກໍໄດ້. ເຂົາກໍຂະເຍົາຢູ່. ກໍຂະເຍົາເຮືອຕິ. ແລ້ວເຕັ້ນມາຫາກັນເລີຍ. ບ້ານ ທະຫານຫຼາຍເໝືອນກັນຄືນະ. ບໍ່ຫຼາຍ ເອົາເທົ່າໃດ 180 ໜຶ່ງ. ບໍ່ 180 ມື້ວານນີ້ເອົາ 90 ມື້ນີ້ເອົາ 90 ມັນສອງມື້ເດ້. ບໍ່ໄດ້ຫຼາຍເດ້. ຜູ້ເລືອກຕັ້ງວ່າ 200 ກວ່າພຸ້ນ. ຊິຕົກໃສລະເນາະ? ຊິບໍ່ສະລະບູລີບໍ? ເລາະໆ ກຸງເທບພຸ້ນແຫຼະ. ບໍ່ ໄປບໍ່ໄປໃສ. ທະຫານ ຫາກໄດ້ໄປນຳຫຼັງໝູ່ເພິ່ນນີ້ ສອງຄົນນັ້ນພັດໜຶ່ງພ້ອມກັນ. ໂອ້ ບັກຕ້ວຍໄປນຳຫຼັງໝູ່. ໄປອັນໝ່ອງດຽວກັນບໍ່ ຫຼືໄປຄົນລະໝ່ອງ? ຈັກ ບໍ່ທັນໄດ້ຮູ້. ຂ້ອຍຖາມວ່າໄດ້ໄປຢູ່ໃສ? ຈັກ ບໍ່ຮູ້. ເອົ້າ ເຂົາບໍ່ໄດ້ບອກບໍ? ບໍ່ທັນໄດ້ບອກແລ້ວ ພຸ້ນລະມື້. ມື້ອັນນັ້ນພຸ້ນແຫຼະ ມື້ເອົາ ວັນທີເທົ່າໃດ? ພໍ່ເພິ່ນວ່າຈັ່ງໃດລະ? ພໍ່ເພິ່ນ ວ້າຍ ພໍ່ເພິ່ນກໍແຮ່ງດີແລ້ວ ເພິ່ນແຮ່ງຢາກໃຫ້ໄດ້ໃບແດງ. ເພິ່ນກໍເຊຍຕັ້ງແຕ່ພະນຸພຸ້ນແລ້ວ. ບໍ່ ຢາກໃຫ້ຖືກ. ເຈົ້າຂອງກໍຈົ່ມຄວັດເຄຍຢູ່ນຳມື້ນີ້ ໂອ້ຍ ໃຫ້ມັນຖືກແລ້ວ ມັນໄປປຶກແນວວ່າ ມັນຫຼາຍ ເຈົ້າທານແນວວ່າ. ອັນ ໄປຝຶກທະຫານ ບ້ານກຸດເຮືອຄຳມັນຈົກແລ້ວ. ຂ້ອຍວ່າມາຮອບນີ້ຄືໃບດຳຫຼາຍແທ້ ຂ້ອຍວ່າເປັນສິບພຸ້ນນະ. ຢ່າວ່າເດີ ເພາະອັນບັກຕ້ວຍແຫຼະ ມັນຊິຮອດມັນແລ້ວເດ້ ເຫຼືອຜູ້ໜຶ່ງເນາະ. ຢ່າວ່າເດີ ບັກຕ້ວຍໄດ້ໃບແດງວ່າ. ບັດເທື່ອນີ້ລະ ຂ້ອຍວ່າແມ່ນມັນຊິກ່ອນເນາະ ພະເອັມ ພະເອັມລະກ່ອນມັນບາດນີ້. ພະກໍຍັງບວດເປັນພະຢູ່ບໍ່? ບວດຫັ້ນແຫຼ້ວ ຍັງບໍ່ທັນໄດ້ສິກ ບໍ່ ກໍຊິ ກໍວ່າຢູ່ໄປເລື້ອຍໆ ຄືພະນຸຫັ້ນແຫຼະ. ເພິ່ນກໍຍ່າງຍິ້ມເປີຍໆມາແລ້ວເວີຍ ພະກໍໄດ້. ພະເອັມບໍ່? ເອີ ບັດເທື່ອຈົກ ເຂົາວ່າແດງ ບັດນີ້ລົ້ມເລີຍ ລາວກໍໄດ້. ເຂົາໂຊມຂຶ້ນລົ້ມອີກ ສອງເທື່ອພຸ້ນ. ໂອ້ ປານນັ້ນບໍ່ດີ. ເອີ ບັດນີ້ບັກບິກມາຜູ້ທີສອງບາດນີ້. ຈົກ ບັດນີ້ ອັນຜູ້ທີ່ເຂົາເບິ່ງນະ ເຂົາຍິ້ມແລ້ວ. ຂ້ອຍວ່າຢ່າວ່າເດີແດງ. ເປີດເບິ່ງບັດແດງຈຶ່ງຄຶງບາດນີ້. ໝໍເຟມບາດນີ້ຕາມກົ້ນມາ. ເອີ ປະຍັງມາແດງນຳກັນອີກຢູ່. ອ້າວ ເຂົາວ່າໃບແດງອີ່ຫຍັງຊິມາຂອນກັນຢູ່ໝ່ອງດຽວແທ້. ບາດນີ້ມາຫຼັງບັກບິກ ບັກມັດບັນບະນັ້ນກໍດຳບາດນີ້. ເອີ ໂອ້ ຫຼັງບັກເຟມແມ ບັກອັນນັ້ນແຫຼະ ບັກເຟມ ແລະບັກມັດບັນບະ ລູກຍາຍນາງນ້ອຍນະ. ຢ່າໃຫ້ເລີຍຕິ. ປານນັ້ນເພິ່ນ ອັນພະເອັມເພິ່ນວ່າ ໂອ້ຍ ເບິ່ງບັກບິກກັບບັກເຟມນັ້ນເຫຼືອງເອີເຮີ ເພິ່ນວ່າ. ອີນ້ອງວ່າຜູ້ເພິ່ນບໍ່ເຫຼືອງ ໄປຄືລົ້ມແລ້ວລົ້ມອີກ. ເພິ່ນໄປຢາກຫົວ. ເອີ ຄູໄຊວຸດວ່າພະຮ່ວງວ່າຊັ້ນ. ພະຮ່ວງເລີຍ. ເອີ ໝູ່ເພິ່ນແຊວວ່າ ໂອ້ຍ ອົມພະມາກໍຍັງບໍ່ລອດວ່າຊັ້ນ. ຫົວແຫຼະ. ເອີ ພະມີລາວຜູ້ດຽວເວີຍເນາະ. ແມ່ໃຫຍ່ເພິ່ນກໍໄປບໍ່? ບໍ່. ເອີ ໄປແຕ່ ແມ່ເຂົາອີນົງ ພໍ່ໃຫຍ່ອຶ່ງ ໄປເບິດ. ແມ່ເພິ່ນກໍເອົາຜົວຝຣັ່ງມາຕົວະ. ບໍ່? ເອີ. ເອີ ແມ່ເພິ່ນມາ ມາ ແມ່ກໍໄປ. ອີສວນກໍຍັງມາເນາະ. ກໍມາຕົວະ ລູກຄັດເລືອກ. ເອີ ເພິ່ນແຮ່ງວ່າ ເບິ່ງແດ່ເດີ ຝາກແດ່ເດີອ້າຍ ເພິ່ນບອກອັນຕູ້ບິດ ເພິ່ນວ່າລູກເພິ່ນເວົ້າໄທບໍ່ໄດ້. ໂອ້ຍ ບັດເທື່ອບັກບິກວ່າເວົ້າຮອດລາວພຸ້ນວ່າຊັ້ນ. ບັກດຸກຫັ້ນເດ້. ແມ່ນຊັ້ນບໍ່? ເອີ ບັກອັນນີ້ຄືພໍ່ມັນຄັກ. ເອີ ໜ້າຄືລຸງຫວາດຄັກ. ເອີ ມັນບໍ່ໃຫ້ມາໃກ້ເດ້. ບໍ່? ເອີ ເຂົາຢາກມາຢູ່ ມັນຫາກບໍ່ໃຫ້ມາຢູ່. ເອີ ຄຽດຢ່າງໃຫຍ່ເລີຍເນາະ. ໂອ້ຍ ບັກນ້ອຍຄືບັກໃຫຍ່? ບັກນ້ອຍ ບັກໃຫຍ່ເປັນທະຫານຢູ່ພຸ້ນ. ເອີ ມັນແຮ່ງຢາກມາແຫຼະ. ບັກໃຫຍ່ເປັນທະຫານຢູ່ຝຣັ່ງເສດພຸ້ນ. ຢາກເປັນ ມາຄັດເລືອກຢູ່ປະເທດໄທບໍ່ໄດ້ ໄປເປັນຢູ່ຝຣັ່ງເສດພຸ້ນແຫຼະ. ເອີ ບັກອັນນີ້ມັນກໍເຮັດຮ້ານອາຫານເດ້ ເວົ້າໃຫ້ເຂົາບັກບິກຟັງ. ຢູ່ໃສ? ນີ້ບັກນ້ອຍນີ້ແຫຼະ. ກໍຫັ້ນລະ ຢູ່ ກໍມາຕັ້ງນ້ຳນີ້ ມັນບໍ່ຜ່ານ. ບໍ່ຜ່ານແລ້ວ ສປກ. ເອີ ສປກ ບໍ່ທັນໄດ້ຜ່ານຢູ່. ຢູ່ຮ້ານອາຫານກໍເດືອນລະຫົກເຈັດໝື່ນພຸ້ນ. ປະເທດເຂົາເນາະ ເງິນແພງ. ເອີ ວ່າຫັ້ນແຫຼະ. ແມ່ເພິ່ນ ໂອ້ຍ ແຮ່ງລູກເພິ່ນກໍຫາຍຍ່ວຍໆແລ້ວເວີຍ. ບັກເຟມ. ເອີ ອີນຸດກໍໄຫ້ຮວນຢູ່ແລ້ວ ອີນຸດກໍໄດ້ ບໍ່ກ້າເບິ່ງແລ້ວ. ພໍ່ບໍ່ໄດ້ໄປບໍ່? ບໍ່. ມັນກໍຢູ່ນຳແມ່ນີ້ແຫຼະ. ຈັກເຮັດຈັ່ງໃດແລ້ວ ແນວຈົກສະຫຼາກເນາະ ແນມບໍ່ເຫັນໃຫ້. ເຈົ້າບໍ່ໄປກໍບໍ່ໄດ້ແຫຼະ ບໍ່ໄປກໍໄດ້ເສຍເງິນຕົວະ. ຕຳບົນອັນກຸດເຮືອຄຳ ມັນຫົກເຈັດຄົນບໍ່ ໄດ້ໃບແດງ. ເຂົາຫາກໃບດຳຫຼາຍໆ ຈັ່ງມາໃບແດງຜູ້ໜຶ່ງ. ຊຸມນີ້ຕິ ເອົາຈຸ້ມດຽວສາມເລີຍ. ບ້ານດຽວນີ້ຕິ. ຈັ່ງວ່າເຂົາວ່າເອົາຈັ່ງໃດ ຄືໄປ ຢືນແຖວ ຢືນແຖວບໍ່ເຂົ້າໄປ. ເຂົາກໍລຸກໄປເທື່ອລະຄົນແຫຼະ ພະເອັມຈັບ ແລ້ວກໍບັກບິກກໍລຸກໄປ ຕາມມັນເບີ ອັນຄືຕາມອັນ ໝາຍເລກໄປກ່ອນໄປຫຼັງຫັ້ນແຫຼະ. ເອີ ຕາມຄິວ ໝາຍບັດຄິວ. ເອີ ພະເອັມໄປຈົກ ບັກບິກກໍອອກໄປຢືນ ເຂົາກໍໃຫ້ຢືນຖ້າຢູ່ຫັ້ນ. ພະເອັມຈົກແລ້ວກໍບັກບິກໄປ ແລ້ວບັກເຟມກໍອອກມາ. ເອີ ເພິ່ນຊິຈັບບັດຄິວຕໍ່ກັນ. ເອີ. ໄດ້ກ່ອນຢູ່ຊຸມນີ້ ເພາະວ່າໄປເຊົ້າເດ້. ຕາມຄິວ. ມັນຈົກຄ່ຳເຮັດຈັ່ງໃດ? ໂອ້ຍ ຈົນ 5 ໂມງເຄິ່ງຈັ່ງໄດ້ຈົກ. ກໍຈັ່ງວ່າຫັ້ນແຫຼະ ໄປຕັ້ງແຕ່ດຶກໆ ພຸ້ນວ່າ. ໂອ້ຍ ບໍ່ແມ່ນ 400-500 ພຸ້ນບໍ່? ຊຸມມັນບໍ່ທັນໄດ້ເລືອກກໍຫຼາຍແທ້. ອັນຊຸມອັນຜ່ອນຜັນນັ້ນ 100 ກວ່າພຸ້ນ. ຄັນແມ່ນຈົກເບິດນະກໍ ໂອ້ຍ ຊະຊິໜ້ອຍ. ສະໝັກເທົ່າໃດ? ສະໝັກ 42 ບໍ? ສະໝັກກໍຫຼາຍແທ້. ໂອ້ 59 ໜຶ່ງເດ້ ອັນຈົກມື້ວານນີ້. ຈັ່ງວ່າແລກເຄື່ອງເຂົາ.